ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ፣ እግል ዮም ምሴት 13 ሰብተምበር ሰነት 2023 ዱሉይ ለሀለ አክባር ለሰማኩም አድም ሳልሕ ሐሪሽ አነ። ከክመ ልሙድ ርእስ አክባር። እት አቅሊም ቅብለት በሐር ቀያሕ ዛህረት መላርየት እግል አንቀሶት ልትከደም ሀላ። ናቅፋ ስካን ሐምስ እዳረት ደዋይሕ እብ ኬዋ ገበይ ለአሰኑ ህለው። ዐንሰበ ህግየ እሻረት ወአድረሶት ጸማይም ለከስስ ተእሂል ለነስአው ደሐረው። ርኢስ ሩስያ ድወል ምውዳቅ ጸሓይ ንዛም እቅትሳድ ዐለም ደምረ ክምሰል ህለያ አትዐገበ። ሩአሳእ ሩስያ ወቅብለት ኮርያ ዲብ ጠወሮት ዕላቃት ድወሎም ለሀድጎ። ቤት ፍርድ አሜሪካ እግል ሸበከት ሐብሬ ጉግል ትሸኬ። ምን አርእስ አክባር ዲብ ተፋሲሉ። እት አቅሊም ቅብለት በሐር ቀያሕ ዛህረት መላርየት እግል አንቀሶት ምስል ሰብ ሽርከት ልትከደም ክምሰል ሀላ ተሐበረ። ሓምድ አቡበከር ዝያድ ተፋሲል ብጎሩ። እት አቅሊም ቅብለት በሐር ቀያሕ ምን ሰነት 2020 አስክ 2023፣ እዘይድ ለመጽአት ዛህረት መላርየት እግል ራቀቦት ወእት ለዳረት ደረጀት እግል ክርየተ፣ ምስል ናይ ሽቁል ሰብ ሽርከት ልትከደም ክምሰል ሀላ ተሐበረ። መስኡል ውሕደት ራቀቦት መላርየት አሰይድ ምክኤል ሐጎስ እተ ሀበየ ሐብሬ፣ እግል 25 ሰብ ምህነት ዓፍየት ተእሂል ክም ተህየበ፣ መጥመጦር እሊ ህዬ ወራታት ነዳፈት ድዋር፣ ወዘዖት ናሙስያት፣ ሂበት ሙሓደራት ወአትፋዝዖት፣ ክምሰሌሁመ ረሽ አድውየት ለሸምል በራምጅ ክምሰል ሰርገለ አፍሀመ። አሰይድ ምክኤል እንደ አትለ፣ እት ሙዲርያት ገልዐሉ፣ ግንዳዕ፣ ሽዕብ፣ ባጽዕ፣ አፍዐበት ወቅሮረ፣ እብ አሰር ትሌ ለበዝሐ ዛህራት መላርየት ለልሰጀል እተን ክምተን እት ለሐብር፣ መናበረ ስብክ ወስግም ወራታት ናይለ መታዕዲን ወሐረከት በረ ምን መዐደይ ሕዱድ ምነ እግለ ዛህረት መላርየት ለኬልሞ ክምቱ ወደሐ። ደንጎበ አሰይድ ምክኤል ክል ዕዱ ምጅተመዕ እት ነዳፈት ድዋር እግል ልትሐሰር፣ አሻይር መላርየት እቡ ለአግረሰ እብ ሸፋግ ሕክምና እግል ልምጸእ፣ ክምሰሌሁመ ለእብ ለሀ ለልትሀየብ ሀለ ናሙስያት እብ ዋጅብ እት መዓል እግል ለውዑል ትፋነ። እት አቅሊም ቅብለት በሐር ቀያሕ እግል ስኒን ብዙሕ ሕማም መላርየት እግል ራቀቦት ልሸቀ ሐቆ ለጸንሐ፣ እት ሰነት 2018 እት ደረጀት ቀደም ሰሪት ክም ተዐደ ለልትአመር ቱ። ሐምደከ ሓምድ አቡበከር። እት ምዴርየት ናቅፋ ስካን ሐምስ እዳራት ደዋይሕ በህለት በያን፣ ምዖ፣ አበሎ፣ አግራዕ ወመዲነት ናቅፋ እብ ወሓይዝ እንደ ከርበት እግል መዋሰላት ግምጪት ለዐለት እስክ ዐዶታቶም ለተአቴ ክምሰልሁመ ምስል ምዴርያት አፍዐበት ወአዶብሐ ለተአትራክብ ገበይ ረድምየት እብ ኬዋ ለአሰኑ ህለው። መማቅርሐት ለኬዋ እተ ሀበወ ሐብሬ፣ ዲብ ለትፈናተ ድዋራት ሽቅየት አክረት ወአሽርዐት ክምሰልሁመ አትሳናይ አግቡይ እቱ ለአተንከበ ወራታት ብዙሕ ልትሸቀ ክምሰል ሀለ እንዴ ሸርሖ፣ እሊ አዘ ገብእ ለሀለ ካድም እብ ወሓይዝ ለትሻልዐ አማክን አስነዮት፣ ነዲቅ ብናእ ወብዕድ ክምሰል ሸምል ሸርሐው። እብላ ምን ወሬሕ ማዮ እንደ አንበተት ሰኒ ተተላሌ ለህሌት ኬዋ፣ እስክ እለ ዝያድ 110 ኪሎ ሜትር ጽርግያ ክምሰል ሰኔትመ እብ ተውሳክ ሐበረው። እት አቅሊም ዐንሰበ እብ ህግየ እሻረት ወአድረሶት ጸማይም እግል መደት ኦሮት ወሬሕ ተእሂል ለነስአው ምን አርበዕ አቅሊም ለአትፋገረው 29 መደርሲን ዲብ ዮም 9 ሰብተምበር ደሐረው። ዲብ መዲነት ከረን እተ ለገብአት ዓደት መድሐራቶም ምነ ተእሂል ለሀይቦ ለዐለው መምህር መድሕን ዮሐንስ እተ ለአስመዐ ከሊመት፣ ለተእሂል አግዳ ዐለሞት ህግየ እሻረት ለአመመ ምንመ ዐለ፣ አህምየቱ እንደ ትርኤት፣ ዲብ ወራታት ደሪስ ወአድረሶት ጸማይም እግል ልግበእ ለቡ አግቡይ አድረሶትመ ክምሰል ሻምለ ሐበረ። ክእነ ለመስል ተእሂል አትሐዘዮት ሰበት ቡ፣ እብ ትሉሉይ እግል ልትከደም እቱ ዲብ ለአተንብህ ህዬ፣ ለበርናምጅ እግል ልትሰርገል ለከድመው ጀሃት ሐመደ። ርኢስ መሕበር ወጠን ጸማይም ኤረትርያ አሰይድ ወልደሚካኤል ስእለ እብ ጀሀቱ፣ እተ አግቡይ አድረሶት ጸማይም ለአተንከበ ተእሂል ፈሀም ዋሴዕ ሰበት ለአትሐዜ፣ ለተእሂል እትሊ መጃል እሊ ዶር ዐቢ ክምሰል ለአገደ ሰእየቱ ሸርሐ። መስኡል ፈሬዕ ውዛረት ተዕሊም አቅሊም ዐንሰበ መምህር ክፍላይ ዐንደምክኤል ወዲብ ውዛረት ተዕሊም መስኡል ጠወሮት መቅደረት አዳም መምህር ግርማይ ገብረሂወት እብ እንክሮም፣ ህግየ እሻረት እግል ወስዖት እብ መትሐሳር እተ ልትከደም ዲብ ለሀለ ወክድ፣ ክእነ ለመስል ተእሂል ምህም ክምሰልቱ ዲብ ለአፍህሞ፣ ጠለባት ጸማይም እግል ልታመም ሒለት ለልሀይብ ክምሰልቱ ሐበረው። እት ደንጎበ ተእሂል ለነስአው አንፋር ለእግሉ ረክበው ድሩስ ለሸሬሕ ጽበጥ ቀደመው። ቅስም ስያሐት አቅሊም ጋሽ በርከ ምስል ሰብ ምህነት ዓፍየት እብ መትዓዋን፣ ፈሀም ሸቃለ መአሰሳት ሃይበት ከደማት እተ ለልዐዴ እብ ዓመት፣ እብ ጅማዕ ለልዐዴ ህዬ እብ ፍንቱይ እግል ወቀሎት ለትሰደ መሓደረት ነዘመ። ለእብ ምኤምረት እግል 120 ሸቃላይ ለተሀየበተ መሓደረት ዲብ አስባብ ወአግቡይ ዐደዮ ናይ ሕማማት፣ መደረቱ ዲብ ዓፍየት፣ እጅትማዕየት ወእቅትሳድ ክምሰልሁመ እግል ልግበእ ለቡ መትደጋግ እቱ ለረከዘት ዐለት። እምበል እሊመ፣ ሀደፍ ቀደሞት ከደማት ወሕድርኖት፣ ወጀዶት ከደማት ብቆዕ ወመሳልሑ ክምሰልሁመ ዕላቃት ስያሐት ወሕድርኖት እተ ልብል ወብዕድ አርእስ ተውዴሕ ተሀየበ። ከደማት ስያሐት አግደ ዲብ መስከብ፣ ነብረ ወመዋሰላት ወብዕድ ምስሉ ለልትጻበጥ ጠለባት ዘባይን እግል አትምሞት ለገብእ ወራታት ክምሰልቱ እት ሸርሖ፣ እት ቅስም ስያሐት መስኡል ፈሬዕ ሕፍዝ ወመታብዐት አርዛቅ አሰይደ ስምረት ገብረመድህን፣ መአሰሳት እግል እሊ ዲብ ሕሳብ እንደ አተያ በቃዐተን ወሰፋየተን እግል ለአደቅባ እብ መትሰባል እግል ልክደመ ትፋና። ለመሓደረት ነስአው አንፋር እብ ጀህቶም፣ አህምየት ናይለ መሓደረት ዲብ ለአፍህሞ፣ ሰፋየት ከደማት እግል አከዶት ወለልዐዴ ሕማማት እግል ዳፍዖት እተ ገብእ ጅህድ ምኖም ለልጠለብ ክምሰል ለገዱ አከደው። እት ምዴርየት ተሰነይ እብ ምራድ ኖስ ለልትሀየብ ደም እግል አበርካት እብ ሕስር ጀላብ እግል ልትሸቄ መሕበር መትበርዖት ደም እብ ምራድ ኖስ ተአሰሰ። እብ አሳስ እሊ፣ ሀደፍለ መሕበር ወአሀምየት ወሰኮት ዕልብ መትበርዐት ደም እብ ምራድ ኖስ ለትከስስ መሓደረት፣ እግል ሸቃለ መአሰሳት ሕኩመት፣ ወጠንያይ መሓብር ክምሰልሁመ እግል አንፋር ቅዋት ድፋዕ ተሀየበት። ሜዲካል ዳይሬክተር እስብዳልየት ተሰነይ ዶክቶር ግዴ ገብረወልድ፣ መሕበር መትበርዐት ደም ሰበት ኢዐለ መጋድዕ ሳድፎም ክምሰል ጸንሐ ዲብ ሸሬሕ፣ እሱስ ለሀለ መሕበር ዲብ አህምየት ናይለ መሓግዝ ተረት ዛይደት ክምሰል ተሀለ እግሉ አከደ። ወኪል ባንከት ደም ዲብ ምዴርየት ተሰነይ አሰይድ ሳሙኤል ወልደማርያም ህዬ፣ መናፍዕት መትበርዖት ደም እግል መትበርዐት ወመትከብተት ዲብ ሸሬሕ፣ እት መጅተማዕ ክምሰል ለመድ እግል ልስበቅ ለወጅቡ ዳይ ውዳይ ስን ክምሰልቱመ አፍሀመ። መሽተርከት ደም ደማን ለቡ ደም እግል ልትወጀድ እግል ዐቦት ናይለ እሱስ ለሀለ መሕበር ክምሰል ከድሞ አከደው። እተ መናሰበት 22 ኢነት ደም ክምሰል ለትበርዐ ነፈርለ መሕበር አሰይድ ብርሃነ ስዩም፣ መትበርዖት ደም መሳልሕ ዲኢኮን መደረት ክምሰል አለቡ ዲብ ለሐብር፣ ክል መዋጥን ዲብ መትበርዖት ደም ለዐለ አፍካር ካጢ እንዴ ዋርከ፣ እትሊ ዳይ እብ ፈዛዐት እግል ልሻርክ ትወሰ። ሓይሳም ወሓይሳት መተቅብለት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ ሩስያ። ድወል ምውዳቅ ጸሓይ እድንያይ ንዛም እቅትሳድ ደምረ ክምሰል ህለያ ርኢስ ሩስያ ቭላድሚር ፑቲን ዲብ ዮም 12 ሰብተምበር ዲብ ሙእተመር እቅትሳድ ምፍጋር ጸሓይ እንደ ሐድረ አትዐገበ። ለድወል መሳልሐን እሰልፍ ዲብ ረትባ፣ እግል ብዕዳት ጀሃት ዲብ ሕሳብ ለኢለአቴ ንዛም እቅትሳድ ወተጃረት ለታብዐ ክምሰል ህለያ፣ እሊ ህዬ ምን አስባብ እድንያይ ሀጎጋይ እቅትሳድ ጋብእ ክምሰል ሀላ ርኢስ ፑቲን እብ ተውሳክ አፍሀመ። ድወል ምውዳቅ ጸሓይ ዲብ ብዕዳት ድወል ቀርራሁ ለህለየ መኔዕ ኦሮት ምነ መሳልሕ እቅትሳድ ወስያሰት እግል አድመኖት ለልተብዓሁ አብሳር ክምሰልቱመ ወድሐ። እሊ አከይ መካይድ እሊ ምድረቱ ዐባይ ክምሰልተ ለሸርሐ ርኢስ ቭላድሚር ፑቲን፣ መዳፍዐት መቃወመት ሕበር ክምሰል ለአትሐዝያሁ አከደ። መኔዕ አትአታታይ አው አትራዐ ሒለት ዐስከርየት ወላዋሽ እደይ ዲብ ቅደይ ብዕዳም ምን መሻቀይ ጨቅጥ ዲብሎማሲ ድወል ምውዳቅ ጸሓይ አግደ ህዬ ናይ አሜሪከ ጋብእ ክምሰል ሀላመ አትአመረ። እት ሩስያ ዝያረት ወደ ለሀላ ዲብ ዮም 12 ሰብተምበር እብ ባቡር ሩስያ ለአታ ርኢስ ቅብለት ኮርያ ኪም ጆንግ ኡን፣ ዮም ምስል ርኢስ ቭላድሚር ፑቲን እንደ ትዋጅሀ፣ ዲብ ለትፈናተ ቅደይ ድወሎም ክምሰል ሀድገው ተአመረ። እተ ህድግ አዳቃብ ዕላቃት ዲብ መጃላት እቅትሳድ፣ ዐስከርየት ወጂኦሲያሰት ክምሰልሁመ፣ አከይ መቅርሕ ሽቢህ ጀዚረት ኮርያ ዝያደ ሕስር ምና ተሀየበዮም ጋራት ክምሰል ዐለው እሙር ህላ። ሩስያ ዲብ ሽቢህ ጀዚረት ኮርያ ገብእ ለሀለ መትአታታይ ቅዋት ካርጅ እተ ተዐግብ፣ ለቀድየት እብ መፋሀመት እግል ትትባላሕ ትትላከ ክምሰል ጸንሐት ለልዘከር ቱ። ሩአሳ ቭላድሚር ፑቲን ወኪም ጆንግ ኡን ዲብ ሰነት 2019 ዲብ መዲነት ቭላዲቮስቶክ እንዴ አመሐበረው ሃድጋም ክምሰል ዐለውመ ለልዘከር ቱ። ናይ ደንጎበ ከበር ጉግል ትትሸኬ። ቤት ፍርድ አሜሪካ እግል ሸበከት ሐብሬ ጉግል እብ ኪደት ቀዋኒን ተጃረት ወዐደም እማነት ሸኬተ። ለሸክወት ቀደም እላ እተ መአሰሰት ምነ ትቀደመ ሕድ ለሸብህ ሸካዊ ለትደቀበት ክምሰልታ ለሸርሐው ምኤምረት አሜሪካ፣ ምስተቅበል ናይለ ሸበከት ለለአፈርህ ክምሰልቱመ ቅዩማም ህለው። ጉግል ዕዳጋታት ዐለም ዲብ ተንትህዝ እተይ ኖሳ እግል ተአበርክት ምን ቃኑን በራ እት ክል ሖል ዝያድ 10 ቢልዮን ዶላር ተሐርክ ክምሰል ጸንሐት ልትሸራሕ። ለሸበከት ሐብሬ ለትቀደመት እተ ሸክወት ሰብተት ዲበ ምን ገብእ፣ አስክ ምስዳር ድብአት እግል ትትነሰእ እተ ክምሰል ቀድርመ ልትሐበር ሀላ። ናይ አሜሪካ ሸበከት ሐብሬ ጉግል፣ እብ ኪደት ቃኑን ትጃረት ወዐደም እማነት ቀደም እላመ ሽኪት ክምሰልተ ተቃሪር ለአፍህም። ሓይሳም ወሓይሳት መተቅብለት አክባር እግል አትምም፣ አርእስ አክባር እብ ድግማን። አቅሊም ቅብለት በሐር ቀያሕ ዛህረት መላርየት እግል አንቀሶት ልትከደም ሀላ። ነቅፋ ስካን ሐምስ እዳረት ደዋይሕ እብ ኬወ ገበይ ለአሰኑ ህለው። ዐንሰባ ህግየ እሻረት ወአድረሶት ጸማይም ለከስስ ታሂል ነስአው ደሐረው። ርኢስ ሩስያ ድወል ምውዳቅ ጸሓይ ንዛም እቅትሳድ ዐለም ደምረ ክምሰል ህለየ አትዐገበ። ሩአሳ ሩስያ ወቅብለት ኮርያ ዲብ ጠወሮት ዕላቃት ድወሎም ለሀድጎ። ቤት ፍርድ አሜሪካ እግል ሸበከት ሐብሬ ጉግል ትሸኬ። ሓይሳም ወሓይሳት አክባር እትለ አተምም፣ ምሴት ኬሮ በርከት ምስል ለተሌ በራምጃትና።